ܥܡ ܦܣܘܩܐ ܩܕܡܝܐ ܝܠܗ ܝܘܠܦܢܐ، ܣܕܪܐ ܬܡܝܢܝܐ. ܦܣܘܩܐ ܩܕܡܝܐ ܝܠܗ ܒܟܬܝܪܝܐ ܘܒܝܪܘܣܐ. ܒܟܬܝܪܝܐ ܘܒܝܪܘܣ. ܐܗܐ ܣܗܡܐ ܚܒܫ ܡܢ ܬܠܬܐ ܣܗܡ̈ܐ: ܒܟܬܝܪܝܐ ܘܒܪܝܐ ܚܝ̈ܐ ܥܬܝܩ̈ܐ، ܓܪܓ ܕܒܟܬܝܪܝܐ ܓܘ ܚܝܘܬܐ ܘܒܝܪܘܣ. ܕܐܬܚ ܣܗܡܐ ܩܕܡܝܐ، ܡܐ ܚܒܫ ܣܗܡܐ ܩܕܡܝܐ. ܣܗܡܐ ܩܕܡܝܐ، ܦܣܘܩܐ ܩܕܡܝܐ، ܣܗܡܐ ܩܕܡܝܐ ܝܠܗ ܒܟܬܝܪܝܐ ܘܒܪܝܐ ܚܝ̈ܐ ܥܬܝܩ̈ܐ. ܐܝܡܢ ܕܐܡܪܚ ܒܟܬܝܪܝܐ، ܐܪܐ ܒܟܬܝܪܝܐ، ܡܐ ܝܠܗ ܒܟܬܝܪܝܐ؟ ܫܩܝܠܬ ܗܘܠܗ ܓܘ ܣܕܪܐ ܫܒܝܥܝܐ. ܒܟܬܝܪܝܐ ܠܐ ܝܠܗ ܡܥܢܝܐ ܡܠܬܐ ܕܒܟܬܝܪܝܐ، ܐܝܢܐ ܝܠܗ ܟܠ ܚܕ ܡܢܕܝ ܝܠܗ ܡܢܚܝܢܐ. ܐܝܬܠܢ ܒܟܬܝܪܝܐ ܡܘܬܪܢܬܐ ܘܐܝܬܠܢ ܒܟܬܝܪܝܐ ܡܢܚܝܢܬܐ. ܒܟܬܝܪܝܐ ܡܘܬܪܢܬܐ ܐܝܬܢ ܐܝܟ ܡܘܬܪܢܐ ܝܠܗ ܓܘ ܡܐܟܘܠܬܐ، ܓܘ ܬܘܪܣܝܐ، ܓܘ ܡܝܐ، ܓܘ ܟܠ ܕܘܟܐ ܐܝܬܠܢ ܒܟܬܝܪܝܐ، ܓܘ ܕܪܡܢܐ، ܓܘ ܓܘܫܡܘܟ. ܐܠܐ ܒܟܬܝܪܝܐ ܡܚܪܘܢܐ ܐܝܬܠܢ، ܪܒܐ ܡܚܪܘܢܐ ܐܝܬܠܢ ܓܘ ܝܥܝܬܐ، ܚܝܘܬܐ، ܓܘ ܟܠ ܚܕ ܕܘܟܐ ܐܝܬܠܢ ܒܟܬܝܪܝܐ، ܘܐܝܬܠܢ ܗܪ ܗܕܟ ܒܟܬܝܪܝܐ ܦܝܫܝ ܡܘܦܠܚܐ ܩܐ ܬܪܣܬܐ ܕܕܪܡܢܐ. ܐܗܐ ܒܬ ܐܬܚ ܟܠܗ ܫܩܠܚ ܓܘ ܕܐܗܐ ܣܗܡܐ. ܓܘ ܕܐܗܐ ܣܗܡܐ ܡܐ ܡܚܘܐ؟ ܫܡܗ ܕܝܠܝܬܐ ܕܒܪܝܐ ܫܪܘܝܐ ܕܓܪܘܡܐ، ܓܠܐ ܕܐܟܝ ܦܪܝ ܒܪܝܐ ܫܪܘܝܐ ܕܓܪܘܡܐ، ܫܡܗ ܐܣܪܐ ܕܝܠܝܬܐ ܕܒܪܝܐ ܚܝ̈ܐ ܥܬܝܩ̈ܐ. ܚܫܚܬܐ ܘܡܣܟܠܢܘܬܐ ܕܫܩܠܚ ܠܗ ܠܐܟܐ ܓܘ ܕܐܘܐ ܣܗܡܐ ܝܠܗ ܒܪܝܐ ܫܪܘܝܐ ܕܓܪܘܡܐ، ܫܛܪܐ ܬܪܝܢܐ، ܒܘܓܐ ܓܘܝܐ. ܐܢܐ ܟܠܗ ܝܠܗ ܐܣܝܪܐ ܒܒܟܬܝܪܝܐ. ܡܐ ܝܠܗ ܡܢܝܢܐ ܕܒܟܬܝܪܝܐ ܓܘ ܚܘܦܢܐ، ܚܘܦܢܐ ܡܢ ܥܦܪܐ؟ ܐܝܟ ܕܝܘܚ ܒܐܡܪܐ ܒܟܬܝܪܝܐ ܝܠܗ ܙܥܘܪܬܐ، ܥܡܠܩܬܐ، ܒܟܬܝܪܝܐ ܥܡܠܩܐ ܪܒܐ، ܕܗܝ ܒܬ ܐܬܚ ܚܙܚ ܠܗ ܓܘ ܕܐܗܐ ܓܘܫܡܐ ܕܢܘܢܬܐ، ܐܠܐ ܒܟܬܝܪܝܐ ܠܐ ܡܨܚ ܚܙܚ ܠܗ ܒܥܝܢܐ، ܐܠܐ ܒܐܘܪܚܐ ܕܡܪܘܪܘܢܐ. ܚܘܦܢܐ ܡܢ ܥܦܪܐ ܚܒܫ 2500 ܡܠܝܪ̈ܐ ܕܒܟܬܝܪܝܐ. ܚܙܘܡܘܢ ܠܐܟܐ ܗܪ ܗܕܟ ܒܟܬܝܪܝܐ ܐܝܬܠܢ ܚܒܫܐ ܥܠ ܡܝܐ، ܡܝܐ ܕܢܛܘܦܝܬܐ ܕܡܝܐ ܕܐܝ ܕܦܠܛܐ ܡܢ ܢܛܘܦܝܬܐ ܕܡܝܐ، ܡܝܐ ܕܦܠܛܐ ܡܢ ܬܦܬܘܟ ܐܝܡܢ ܕܗܘܝܬ ܛܦܝܐ ܫܘܠܐ، ܐܢܦܠܘܢܙܐ ܐܝܡܢ ܬܦܬܝܬ. ܐܢ ܢܛܘܦܝܬܐ ܕܡܝܐ ܕܦܠܛܝ ܡܢ ܦܘܡܘܟ ܝܠܗ ܐܢܝ ܕܚܒܫܝ ܐܦ ܐܢܝ ܥܠ 10، ما بين 10,000 ܗܠ 100,000 ܒܟܬܝܪܝܐ. ܠܐܟܐ ܐܝܬܠܢ ܓܓܠܐ، ܟܠܝܗܝ ܒܪܝܐ ܚܝ̈ܐ ܠܚܡܝ ܥܡ ܚܕ ܡܢ ܓܓܠܐ ܬܠܬܐ. ܐܝܬܠܢ ܒܟܬܝܪܝܐ ܘܒܪܝܐ ܚܝ̈ܐ ܥܬܝܩ̈ܐ، ܕܗܝ ܐܬܚ ܫܩܠܚ ܐܟܐ. ܒܬܪ ܗܕܟ ܐܝܬܠܢ ܒܪܝܐ ܚܝ̈ܐ ܫܪܝܪܐ ܕܓܪܘܡܐ، ܓܓܠܐ ܕܒܟܬܝܪܝܐ ܘܒܪܝܐ ܚܝ̈ܐ ܥܬܝܩ̈ܐ ܬܪܨ ܡܢ ܒܪܝܐ ܚܕܢܝܐ ܕܟܘܪܬܐ، ܐܢܐ ܝܠܗ ܫܪܘܝܐ ܕܓܪܘܡܐ. ܘܟܘܪܬܐ ܠܝܬ ܠܗ ܓܪܘܡܐ. ܐܝܡܢ ܕܐܡܪܚ ܫܪܘܝܐ ܕܓܪܘܡܐ، ܝܥܢܝ ܕܝܗ ܒܟܬܝܪܝܐ ܘܒܪܝܐ ܚܝ̈ܐ ܥܬܝܩ̈ܐ، ܠܝܬ ܠܗ ܓܪܘܡܐ. ܚܝ̈ܐ ܗܕܡ̈ܐ ܕܓܓܠܐ ܒܟܬܝܪܝܐ ܓܘ ܥܦܪܐ ܘܡܝܐ، ܘܓܘ ܓܘܫܡܐ ܕܒܪܝܐ ܚܝ̈ܐ ܐܚܪ̈ܢܐ. ܐܗܐ ܝܠܗ ܒܟܬܝܪܝܐ ܘܒܪܝܐ ܚܝ̈ܐ ܐܚܪ̈ܢܐ. ܒܪܝܐ ܚܝ̈ܐ ܐܚܪ̈ܢܐ ܝܢ ܒܪܝܐ ܚܝ̈ܐ ܥܬܝܩ̈ܐ. ܐܝܬܠܢ ܕܗܝ ܐܬܚ ܚܕܟܡܐ ܕܝܠܝܬܐ ܕܒܟܬܝܪܝܐ ܘܒܪܝܐ ܚܝ̈ܐ ܥܬܝܩ̈ܐ. ܡܢ ܕܝܠܝܬܐ ܕܐܢܐ، ܚܕ ܡܢ ܕܝܠܝܬܐ ܕܝܗ ܝܠܗ ܒܪܝܐ ܫܪܘܝܐ ܕܓܪܘܡܐ، ܝܥܢܝ ܠܝܬ ܠܗ ܓܪܘܡܐ. ܝܕܥܝܐ ܝܬܘܢ ܝܠܘܦ̈ܐ، ܐܝܬ ܡܢ ܒܟܬܝܪܝܐ ܥܠ ܟܘܟܒܐ ܕܐܪܥܐ، ܝܬܝܪ ܡܢ ܡܐܬ ܐܝܬܢ ܡܢ ܟܠܝܗܝ ܒܪܝܐ ܚܝ̈ܐ ܐܚܪ̈ܢܐ ܟܦܝܫܐ. ܣܘܓܐ ܕܒܟܬܝܪܝܐ ܙܥܘܪܐ ܝܠܗ ܡܢ ܡܐ ܦܝܫܝ ܚܙܝܐ ܕܠܐ ܡܪܘܢܐ. ܕܠܐ ܡܪܘܪܘܢܐ، ܐܠܐ ܠܐ ܝܠܗ ܟܠܝܗܝ ܒܟܬܝܪܝܐ ܒܥܓܪܝܬܐ. ܐܝܬܠܢ ܠܐ، ܐܝܬܠܢ ܒܟܬܝܪܝܐ ܒܥܓܪܝܬܐ ܕܝܬ ܐܬܚ ܦܬܐ ܐܚܪܬܐ ܐܝܬܠܢ ܐܣܟܝܡܐ ܕܒܟܬܝܪܝܐ ܕܝܠܗ ܒܘܫ ܦܪܝܣܐ. ܗܠܒܬ ܕܝܗ ܠܐܟܐ ܐܝܬܠܢ ܚܕ ܡܢ ܕܝܗ ܒܟܬܝܪܝܐ، ܚܙܝܬܘܢ ܠܗ ܠܐܟܐ، ܒܟܬܝܪܝܐ ܥܡܠܩܐ ܓܘܝܐ ܕܗܕܐ ܢܘܢܬܐ ܡܛܐ ܝܘܪܟܐ ܕܚܕܐ ܡܢܗ 0.6 ܡܠܝܡܬܪ̈ܐ ܥܓܪܐ، ܠܐ ܣܢܟ ܚܙܝܬ ܠܗ ܒܡܪܘܪܘܢܐ. ܚܙܝܐ ܝܬܘܢ ܠܐܟܐ ܠܐ ܝܠܗ ܚܙܝܢܬܐ، ܐܝ ܝܠܗ ܬܚܘܬ ܡܪܘܪܘܢܐ ܐܘ ܐܣܟܝܡܐ ܒܟܬܝܪܝܐ ܕܝܬ ܐܬܚ ܐܝܐ ܒܟܬܝܪܝܐ ܡܘ ܐܣܟܝܡܐ ܝܠܗ. ܐܬܚ ܦܬܐ ܐܚܪܬܐ. ܐܝܬܠܢ ܫܘܐܠܐ ܩܕܡ ܕܐܬܚ ܡܐ ܝܠܗ ܐܣܟܝܡܐ ܬܠܬܐ ܠܒܟܬܝܪܝܐ ܒܘܫ ܦܪܝܣܐ ܓܘ ܒܪܝܬܐ. ܐܬܚ ܐܠܝܗܝ ܡܘܕܝ ܝܠܗ. ܝܠܘܦ̈ܐ ܕܐܟܐ ܐܝܬܠܢ ܐܝܐ ܦܬܐ ܐܣܟܝܡܐ ܕܒܟܬܝܪܝܐ ܒܘܫ ܦܪܝܣܐ ܝܠܗ ܬܠܬܐ ܐܣܟܝܡܐ ܐܢܘܢܩܝܐ ܝܠܗ، ܐܝܢܐ ܡܐ ܝܠܗ ܐܣܟܝܡܐ ܕܒܟܬܝܪܝܐ؟ ܐܣܟܡܐ ܕܒܟܬܪܝܐ ܚܕ، ܐܝܬܠܢ ܒܟܬܪܝܐ ܩܝܣܝܬܐ ܕܐܣܟܡܐ. ܚܙܝܬܘܢ ܕܐܟܝ ܗܘܝܐ؟ ܐܝܬܠܢ ܒܟܬܪܝܐ ܓܘܬܢܝܬܐ ܕܐܣܟܡܐ، ܐܝܬܠܢ ܒܟܬܪܝܐ ܚܠܘܙܘܢܝܬܐ ܕܐܣܟܡܐ. ܐܢܐ ܬܚܘܬ ܡܪܘܪܘܢܐ ܝܠܗ ܗܠܒܬ، ܐܢܐ ܝܠܗ ܓܘ ܚܘܬ ܡܪܘܪܘܢܐ. ܠܐܟܐ ܕܐܟܝ ܗܘܝ ܡܫܛܚܐ ܕܝܗ، ܝܢ ܡܫܘܚܬܐ؟ ܐܝܬܠܗܝ ܡܫܘܚܬܐ ܫܛܚܝܬܐ ܓܘܪܬܐ، ܫܛܚܝܬܐ ܓܘܪܬܐ، ܫܘܬܦܝ ܓܘ ܩܢܝܬܐ ܥܠܗܘܠܐ ܬܘܪܣܝܝܐ ܐܠܗ. ܡܫܘܚܬܐ ܫܛܚܝܬܐ ܓܘܪܬܐ ܝܠܗ، ܒܠܟܐ ܓܠܚܐ ܠܒܪܝܙܘܬܐ ܠܦܫܝܛܘܬܐ. ܓܠܚܐ ܠܒܪܝܙܘܬܐ ܦܫܝܛܘܬܐ. ܐܣܟܡܐ ܕܬܪܝ، ܒܟܬܪܝܐ ܓܘܬܢܝܬܐ. ܕܐܟܝ ܗܘܝܐ ܐܗܐ ܐܣܟܡܐ؟ ܢܛܪܐ ܠܗ ܡܢ ܒܪܝܙܘܬܐ ܣܒܒ ܝܠܗ ܓܘܬܢܝܬܐ ܒܣܘܪܗܒܐ. ܐܝܟ ܒܟܬܪܝܐ ܩܝܣܝܬܐ ܐܟܐ ܠܐ ܢܛܪܐ ܠܗ، ܠܐ ܒܪܙܐ ܒܣܘܪܗܒܐ. ܒܟܬܪܝܐ ܚܠܙܘܢܝܬܐ ܕܐܣܟܡܐ ܝܠܗ ܝܪܝܟܬܐ ܐܘܦܢܝܬܐ ܕܐܣܟܡܐ ܡܦܠܚܐ ܫܒܛܐ. ܚܙܝܬܘܢ ܕܐܟܝ ܗܘܝܐ؟ ܕܐܟܝ ܫܒܛܐ ܕܐܝܬ ܥܠ ܓܒܢܐ ܠܙܘܥܐ ܒܐܣܟܡܐ ܚܠܙܘܢܝܐ. ܚܙܝܬܘܢ؟ ܕܐܝܬ ܐܬܚ ܕܝܠܝܬ̈ܐ ܕܒܟܬܪܝܐ، ܐܢܐ ܬܠܬܐ ܐܣܟܡ̈ܐ مهم ܝܠܗ. ܝܥܢܝ ܐܡܪܢ ܠܘܟܘܢ ܡܐ ܝܠܗ ܐܣܟܡܐ ܕܒܟܬܪܝܐ، ܐܗܐ ܝܠܗ ܦܘܢܝܐ ܕܫܪܪ، ܡܐ ܝܠܗ ܐܣܟܡܐ ܬܠܝܬܝܐ ܕܒܟܬܪܝܐ، ܐܡܪܝܬܘܢ ܠܝ ܒܟܬܪܝܐ ܩܝܣܝܬܐ ܘܒܟܬܪܝܐ ܓܘܬܢܝܬܐ ܘܚܠܙܘܢܝܬܐ. ܕܐܬܚ ܕܝܠܝܬ̈ܐ ܕܒܟܬܪܝܐ. ܡܐ ܝܠܗ ܕܝܠܝܬ̈ܐ ܕܒܟܬܪܝܐ؟ ܐܢܢܩܝܬܐ ܝܠܗ ܝܐ ܝܠܘܦ̈ܐ ܪܒܐ. ܕܝܠܝܬ̈ܐ ܕܒܟܬܪܝܐ، ܐܕܫܢܝ ܐܣܟܡܐ ܕܒܟܬܪܝܐ ܣܘܓܡܐ ܕܓܘܕܢ̈ܐ ܕܟܒܪܬܐ ܩܫܝ̈ܐ ܐܢܝ ܬܚܒܝ ܕܐܣܟܡܝܗܝ. ܐܢܝ ܬܚܒܝ ܐܣܟܡܝܗܝ. ܠܚܕܟܡܐ ܒܟܬܪܝܐ ܐܝܬܠܗ ܡܢܘ̈ܬܐ ܕܡܝ ܒܣܥܪܐ، ܐܝܟ ܐܢܢܩܝܐ ܝܠܗ. ܩܪܝ ܫܒܛܐ. ܡܥܕܪܢܝ ܫܒܛܐ، ܗܠܒܬ ܐܢܐ ܫܒܛܐ ܫܩܝܠܬܘܢ ܠܗ، ܫܒܛܐ ܡܘܕܝ ܡܥܕܪܢ؟ ܟܠ ܚܕ ܒܟܬܪܝܐ ܝܢ ܒܪܝܐ ܚܝ̈ܐ ܐܚܪ̈ܢܐ ܥܠ ܙܘܥܐ، ܥܠ ܙܝܥܬܐ ܓܘ ܡܚܕܘܪܐ، ܟܕ ܙܝܥܝ ܙܘܥܐ ܚܘܕܪܢܝܐ. ܙܥܦܝ ܒܟܬܪܝܐ ܓܘ ܫܒܛܐ ܕܡܝܐ ܐܘ ܓܘ ܫܟܠ̈ܐ ܐܚܪ̈ܢܐ. ܟܠܗ ܐܕܫ̈ܐ ܕܒܟܬܪܝܐ ܘܒܪܝܐ ܚܝ̈ܐ ܥܬܝܩ̈ܐ ܝܠܗ ܚܕܢܝܐ ܕܟܒܪܬܐ. ܚܘܪ ܐܢ ܝܠܗ ܟܠܗ ܕܝܠܝܬ̈ܐ ܕܒܟܬܪܝܐ. ܒܟܬܪܝܐ ܘܒܪܝܐ ܚܝ̈ܐ ܥܬܝܩ̈ܐ ܝܠܗ ܒܪܝܐ ܚܝ̈ܐ ܚܕܢܝܐ ܕܟܒܪܬܐ ܕܠܐ ܓܪܘܡܐ. ܕܠܐ ܓܪܘܡܐ. ܐܝܡܢ ܕܐܡܪܢ ܒܟܬܪܝܐ ܘܒܪܝܐ ܚܝ̈ܐ ܥܬܝܩ̈ܐ ܝܠܗ ܚܕܢܝܐ ܕܟܒܪܬܐ، ܝܥܢܝ ܝܠܗ ܫܪܘܝܐ ܕܟܒܪܬܐ. ܫܪܘܝܐ ܕܟܒܪܬܐ ܡܘܕܝ ܝܠܗ؟ ܝܢ ܦܚܠܬܐ، ܫܪܘܝܐ ܕܓܪܘܡܐ ܝܠܗ ܒܪܝܐ، ܫܪܘܝܐ ܕܓܪܘܡܐ ܡܨܝܢܬܐ ܝܠܗ ܝܢ ܛܘܪܣܐ ܝܠܗ ܡܢ ܚܕܢܝܐ ܕܠܐ ܓܪܘܡܐ. ܝܠܗ ܡܬܚܒܝ ܒܩܠܦܐ. ܚܙܝܬܘܢ؟ ܘܩܢܝ ܥܠ ܬܘܩܦܐ ܘܦܪܝ ܐܝܟ ܟܒܪܬܐ ܡܪܝ ܓܪܘܡܐ، ܩܪܝ ܫܪܝܪܐ ܕܓܪܘܡܐ. ܐܚܢܝ ܐܡܪܢ ܫܪܝܪܐ ܕܓܪܘܡܐ ܐܢܝ ܕܐܝܬ ܠܗܝ ܓܪܘܡܐ. ܦܐ ܐܝܬܠܢ ܠܐܟܐ ܒܪܝܐ ܫܪܘܝܐ ܕܓܪܘܡܐ، ܚܕ ܓܠܛܐ ܝܠܗ ܟܬܝܒܐ ܫܘܪܝܐ. ܝܠܗ ܒܪܝܐ ܚܝ̈ܐ ܡܬܘܪܣܐ ܡܢ ܟܒܪܬܐ ܚܕܢܝܐ ܕܠܐ ܓܪܘܡܐ ܡܬܚܒܐ ܒܩܠܦܐ. ܚܙܝܬܘܢ؟ ܒܬܪ ܗܕܟ ܐܠܐ ܟܠܗ ܟܒܪܬܐ ܕܒܟܬܪܝܐ ܦܠܚܝ ܐܝܟ ܒܪܝܐ ܚܝ̈ܐ ܦܪܕܝܐ. ܣܘܓܐ ܕܒܪܝܐ ܫܪܘܝܐ ܕܓܪܘܡܐ ܦܫܝܛܐ ܘܙܥܘܪܐ ܪܒܐ ܡܢ ܒܪܝܐ ܫܪܝܪܐ ܕܓܪܘܡܐ، ܘܒܪܝܐ ܫܪܘܝܐ ܕܓܪܘܡܐ ܐܦ ܚܠܦܝ ܡܢ ܦܪܝܬܝܗܝ ܡܢ ܒܪܝܐ ܫܪܝܪܐ ܕܓܪܘܡܐ. ܐܟܐ ܐܬܝܐ ܝܠܗ ܐܝܟ ܦܘܪܫܢܐ ܒܝܢ ܫܪܘܝܐ ܕܓܪܘܡܐ ܘܫܪܝܪܐ ܕܓܪܘܡܐ. ܐܟܐ ܐܢܢܩܝܬܐ ܝܠܗ ܐܘܐ مقطع، ܝܠܗ ܐܢܢܩܝܬܐ ܐܬܝܐ ܝܠܗ ܡܐܟ ܫܪܘܝܐ ܕܓܪܘܡܐ، ܫܪܝܪܐ ܕܓܪܘܡܐ. ܗܠܒܬ ܕܝܬ ܕܐܬܚ ܒܟܬܪܝܐ ܘܒܪܝܐ ܚܝ̈ܐ ܥܬܝܩ̈ܐ ܕܐܟܝ ܦܪܝ؟ ܦܪܝ ܗܠܒܬ ܠܐ ܓܢܣܐܝܬ. ܐܢ ܐܟܐ ܝܠܘܦܢ ܒܩܪܢ ܠܘܟܘܢ ܫܘܐܠܐ. ܫܘܐܠܐ ܝܠܗ، ܡܐ ܝܠܗ ܓܓܠܐ ܕܒܪܝܐ ܚܝ̈ܐ ܚܕܢܝܐ ܕܟܒܪܬܐ ܠܝܬ ܠܗ ܓܪܘܡܐ ܡܬܚܒܬܐ؟ ܡܐ ܝܠܗ ܓܓܠܐ ܒܪܝܐ ܚܝ̈ܐ ܚܕܢܝܐ ܕܟܒܪܬܐ ܕܠܝܬ ܠܗ ܓܪܘܡܐ ܡܬܚܒܐ؟ ܦܘܢܝܐ ܐܡܪܝܬܘܢ ܠܝ ܝܠܗ ܒܟܬܪܝܐ ܘܒܪܝܐ ܚܝ̈ܐ ܥܬܝܩ̈ܐ. ܚܙܝܬܘܢ؟ ܐܢܐ ܝܠܗ ܫܪܘܝܐ ܕܓܪܘܡܐ. ܕܝ ܒܬ ܐܬܚ ܦܪܝܬܐ ܕܐܟܝ ܦܪܝ. ܝܠܘܦ̈ܐ، ܗܕܝܐ ܐܝܬܠܢ ܐܘܪܚܐ ܕܦܪܝܬܐ، ܐܚܢܝ ܐܡܪܢ ܒܟܬܪܝܐ ܘܒܪܝܐ ܚܝ̈ܐ ܥܬܝܩ̈ܐ ܕܐܟܝ ܦܪܝ ܒܐܘܪܚܐ ܕܫܛܪܐ ܬܪܝܢܐ. ܫܛܪܐ ܬܪܝܢܐ ܝܠܗ ܦܪܝܬܐ ܠܐ ܓܢܣܝܬܐ. ܐܝܡܢ ܕܐܡܪܚ ܦܪܝܬܐ ܠܐ ܓܢܣܝܬܐ، ܐܝܬ ܠܗ ܡܢ ܚܕ ܟܒܪܬܐ. ܚܕ ܟܒܪܬܐ ܥܒܪܐ ܓܘ ܡܫܩܠܐ، ܒܫܘܠܡܐ ܝܗܒܐ ܠܢ ܬܪܝܢ ܟܒܪܬܐ. ܫܛܪܐ ܬܪܝܢܐ ܐܝܐ ܝܠܗ ܐܘܪܚܐ ܕܦܪܝܬܐ ܕܒܟܬܪܝܐ. ܦܣܘܥܬܐ ܩܕܡܝܬܐ ܡܘܕܝ ܒܪܐ؟ ܕܝ ܐܬܚ شرح ܕܐܠܬܚ ܗܘ ܝܠܗ شرح ܒܘܬ ܕܐܘ ܡܢܕܝ. ܪܘܝܬܐ ܕܟܒܪܬܐ، ܐܗܐ ܝܠܗ ܟܒܪܬܐ، ܐܗܐ ܝܠܗ ܟܒܪܬܐ، ܐܗܐ ܝܠܗ ܚܠܩܬܐ ܕDNA. DNA ܒܨܘܪܐ ܕأكسجين. ܐܬܚ، ܐܝܐ ܪܘܝܬܐ ܕܟܘܪܬܐ، ܐܗܐ ܝܠܗ ܟܘܪܬܐ. ܐܬܚ ܦܣܘܥܬܐ ܬܪܝ، ܢܣܚܐ ܕDNA ܐܣܪ، ܝܢ ܢܘܣܚܐ ܕDNA ܐܣܪ ܒܚܠܒܐ ܕܟܘܪܬܐ. ܐܗܐ DNA ܗܘܠܗ ܐܣܪܬܐ ܒܚܠܒܐ ܕܟܘܪܬܐ. ܦܣܘܥܬܐ ܬܠܬܐ، ܙܐ ܡܘܕܝ ܝܠܗ ܒܪܝܐ ܐܣܟܝܡܐ، ܕܐܟܝ ܝܠܗ ܦܪܫܐ ܟܘܪܬܐ ܕܒܟܬܝܪܝܐ؟ ܦܨܠ ܬܪܝ ܢܘܣܚܐ ܕDNA ܟܕ ܒܪܘܝܐ ܕܥܓܪܐ ܕܟܘܪܬܐ. ܝܕܥܝܬܘܢ ܕܐܟܝ ܝܠܗ ܦܝܫܐ؟ ܐܝܬܠܢ ܦܣܘܥܬܐ ܕܐܪܒܥܐ ܫܛܪܬܐ ܟܘܪܬܐ ܠܬܪܝ ܣܗܡ̈ܐ، ܠܟܠ ܟܘܪܬܐ ܚܕܐ ܢܘܣܚܐ ܡܢ DNA. ܟܠ ܚܕ ܟܘܪܬܐ ܐܝܬܠܗ ܢܘܣܚܐ ܕDNA ܒܨܘܪܐ ܕأكسجين. ܐܗܐ ܝܠܗ DNA، ܐܗܐ ܝܠܗ ܓܘܕܐ ܕܟܘܪܬܐ، ܐܗܐ ܝܠܗ ܓܘܕܐ ܕܟܘܪܬܐ، ܘܐܝܐ ܟܠܗ ܐܡܪܚ ܟܘܪܬܐ. ܝܕܥܝܬܘܢ، ܟܠ ܚܕ ܟܘܪܬܐ ܝܠܗ ܚܒܝܫܬܐ ܥܠ DNA، ܕܐܬܚ RNA، ܠܡܘܕܝ ܝܠܗ ܡܫܬܐܠܢܐ، ܡܘܕܝ ܝܠܗ ܦܪܫܢܐ ܒܝܢܬܝܗܝ. ܦܪܝܬܐ ܕܒܪܝܐ ܫܪܘܝܐ ܕܓܪܘܡܐ، ܚܘܪܘܢ ܠܐܟܐ، ܐܚܢܝ ܐܡܝܪܢ ܒܪܝܐ ܫܪܘܝܐ ܕܓܪܘܡܐ ܐܢܝ ܝܠܗ، ܝܠܗ ܒܟܬܝܪܝܐ ܘܒܪܝܐ ܚܝ̈ܐ ܥܬܝܩ̈ܐ. ܫܛܪܐ ܬܪܝܢܐ ܡܝܕܥܬܐ ܕܝܗ ܗܘܠܗ ܐܟܐ، ܝܠܗ ܐܣܟܝܡܐ ܡܢ ܦܪܝܬܐ ܠܐ ܓܢܣܝܬܐ، ܓܒ ܒܪܝܐ ܚܝ̈ܐ ܚܕܢܝܐ ܕܟܘܪܬܐ، ܘܓܘܗ ܦܠܚ ܚܕܐ ܟܘܪܬܐ ܠܬܪܝ ܟܘܪ̈ܬܐ، ܚܕܐ ܟܘܪܬܐ ܠܬܪܝ ܟܘܪ̈ܬܐ، ܗܘܠܗ ܬܪܝ ܟܘܪ̈ܬܐ، ܐܢܝ ܝܠܗܝ ܢܘܣܚܐ ܡܢ ܟܘܪܬܐ ܫܪܫܝܬܐ. ܠܐܟܐ ܐܝܬܠܢ ܕܐܟܝ ܒܪܝ، ܐܟܐ ܝܠܗ ܕܐܟܝ ܡܝܕܥܬܐ ܩܐ ܡܒܝܢܐ ܚܕ ܒܪܝ ܚܝ̈ܐ، ܒܪܝܐ ܚܝ̈ܐ ܫܪܘܝܐ ܕܓܪܘܡܐ ܠܝܬ ܠܗܝ ܓܪܘܡܐ، ܐܝܟ ܕܡܘܒܝܢܢ ܡܬܚܒܐ، ܥܠ ܗܕܐ ܠܐ ܗܘܐ ܚܡܘܨܐ، ܠܐ ܗܘܝܐ ܚܡܘܨܐ ܓܪܘܡܝܐ ܒܨܘܪܐ ܕأكسجين ܟܪܝܚܐ ܒܚܠܒܐ. ܘDNA ܓܒ ܒܪܝܐ ܫܪܘܝܐ ܕܓܪܘܡܐ، ܐܢܢܩܝܬܐ ܝܠܗ ܐܟܐ ܝܠܘܦ̈ܐ، ܚܠܩܬܢܝܬܐ ܕܐܣܟܝܡܐ. DNA ܕܐܟܝ ܗܘܐ ܓܒ ܫܪܘܝܐ ܕܓܪܘܡܐ؟ ܚܠܩܬܢܝܬܐ ܕܐܣܟܝܡܐ. ܓܘ ܦܣܘܥܬܐ ܩܕܡܝܬܐ ܫܛܪܐ ܬܪܝܢܐ، ܦܝܫܐ ܢܘܣܚܐ ܕDNA ܟܐܢ ܐܣܪ، ܐܝܟ ܕܐܡܝܪܢ DNA ܒܬܪܝ ܫܘܦ̈ܐ ܡܫܚܠܦܐ ܡܢ ܓܘܝܐ ܕܚܠܒܐ ܕܟܘܪܬܐ، ܟܕ ܪܘܝܬܐ ܕܟܘܪܬܐ ܘܚܠܒܐ ܘܦܨܠ ܬܪܝ ܚܠܩܝܬ̈ܐ. ܚܙܝܬܘܢ ܐܟܐ ܕܐܟܝ ܝܠܗ ܦܨܠܐ، ܬܪܝ ܚܠܩܝܬ̈ܐ ܘܒܬܪ ܗܕܟ ܟܘܪܬܐ ܟܐܢ ܦܨܠܐ. ܐܟܐ ܐܝܬܠܢ ܐܘ ܐܣܟܝܡܐ ܗܕܐ ܒܟܬܝܪܝܐ ܩܘܪܒܢܐ ܬܡܡܐ ܫܛܪܬܐ ܬܪܝܢܬܐ، ܝܥܢܝ ܡܬܘܡܡܬܐ ܘܠܐ ܐܝ ܬܚܘܬ ܡܪܘܪܘܢܐ ܝܠܗ، ܗܠܒܬ ܐܝܐ ܒܟܬܝܪܝܐ ܝܠܗ ܬܚܘܬ ܡܪܘܪܘܢܐ. ܚܙܝܬܘܢ ܕܐܟܝ ܝܠܗ ܐܟܐ ܦܝܫܠܗ ܥܝܩܬܐ، ܓܘܗ ܚܒܫܐ ܥܠ DNA ܒܫܘܠܡܐ ܒܬ ܦܨܠܐ. ܡܐ ܝܠܗ ܫܛܪܐ ܬܪܝܢܐ؟ ܡܐ ܝܠܗ ܫܛܪܐ ܬܪܝܢܐ؟ ܐܡܪܝܬܘܢ ܠܝ ܐܗܐ ܡܝܕܥܬܐ. ܕܐܬܚ ܦܣܘܥܬܐ ܩܕ ܒܬܪ ܡܢܗ. ܝܠܘܦ̈ܐ، ܗܕܝܐ ܒܐܬܚ ܐܝܡܢ ܕܐܡܝܪܢ ܫܪܘܝܐ ܕܓܪܘܡܐ ܒܟܬܝܪܝܐ ܒܪܝܐ ܚܝ̈ܐ ܥܬܝܩ̈ܐ ܘܕܝܠܝܬܐ ܕܝܗ ܕܐܬܚ ܒܘܓܐ ܓܘܝܐ. ܡܘܕܝ ܝܠܗ ܒܘܓܐ ܓܘܝܐ؟ ܐܝܬܠܢ ܚܕܟܡܐ ܐܕܫ̈ܐ ܡܢ ܒܟܬܝܪܝܐ ܩܕܡ ܕܐܬܚ. ܠܐ ܚܒܛܢܝ ܓܘ ܕܘܟܢ̈ܐ ܪ̈ܛܝܒܐ، ܓܘ ܕܘܟܢ̈ܐ ܩܪܝܪ̈ܐ، ܚܡܝܡ̈ܐ، ܐܠܐ ܓܘ ܗܕܐ ܐܝܟܢܝܘܬܐ ܦܝܫܝ ܐܢܐ ܐܕܫܢ̈ܐ ܫܠܝ̈ܐ. ܡܐܟ ܕܐܡܪܚ ܫܠܝ̈ܐ، مثلا ܗܘܝ مستقر ܚܕ ܕܘܟܐ. ܐܗܐ ܕܘܟܐ ܩܕ ܦܐܫ ܡܚܘܡܝܐ، ܩܕ ܦܐܫ ܡܚܘܡܝܐ، ܩܕ ܪܘܐ، ܩܕ ܦܠܚ، ܗܠ ܥܕܢܐ ܕمثلا ܐܝܬܠܢ ܚܕܟܡܐ ܒܟܬܝܪܝܐ ܓܘ ܕܘܟܢ̈ܐ، ܠܐ ܚܒܛܢܝ ܓܘ ܕܘܟܢ̈ܐ ܩܪܝܪܘܬܐ، ܦܐ ܦܝܫܝ ܢܛܝܪ̈ܐ ܓܘ ܐܗܐ ܐܝܟܢܝܘܬܐ. ܡܘ ܐܡܪܚ ܠܗ؟ ܒܘܓܐ ܓܘܝܐ. ܠܐܟܐ ܝܠܗ ܒܐܡܪܐ، ܓܘ ܡܚܕܘܪܐ ܣܘܓܐ ܕܐܕܫ̈ܐ ܕܒܟܬܝܪܝܐ ܚܒܛܢܝ ܓܘ ܕܘܟܢ̈ܐ ܪ̈ܛܝܒܐ ܫܚܝܢ̈ܐ، ܓܘ ܡܚܕܘܪܐ ܒܪܝܙܐ ܩܪܝܪܐ، ܡܝܬܝ ܚܕܟܡܐ ܐܕܫ̈ܐ ܕܒܟܬܝܪܝܐ، ܓܘ ܗܕܐ ܐܝܟܢܝܘܬܐ ܦܝܫܝ ܐܕܫܢ̈ܐ، ܐܕܫ̈ܐ ܐܚܪ̈ܢܐ ܡܢ ܒܟܬܝܪܝܐ ܫܠܝ̈ܐ ܡܬܘܪܣܝ ܓܘ ܒܘܓܐ ܓܘܝܐ. ܐܗܐ ܒܘܓܐ ܚܒܫ ܥܠ ܨܡܓܐ ܕܢܛܪܗ. ܐܗܐ ܚܙܝܬܘܢ ܐܝܐ ܝܠܗ ܡܐܟ ܕܐܡܪܚ ܪܚܫܐ ܢܛܝܪܐ ܝܠܗ، ܩܕ مثلا ܐܘ ܐܗܐ ܪܚܫܐ ܠܐ ܡܨܐ ܚܝܐ ܓܘ ܪܛܝܒܘܬܐ ܓܘ. ܦܐ ܐܡܪܚ ܠܐܟܐ ܒܘܓܐ ܓܘܝܐ ܚܒܫ ܥܠ ܗܘܠܐ ܝܪܬܘܬܢܝܐ ܘܦܪܘܬܝܢܐ. ܕܠܐ ܡܘܕܝ ܦܝܫܝ ܢܛܝܪ̈ܐ ܠܐܟܐ؟ ܗܠ ܚܕ ܡܬܚܐ ܟܪܝܬܐ، ܡܬܚܐ ܪܚܬܐ، ܒܬܪ ܗܕܟ ܩܕ ܦܪܝܐ. ܘܟܪܚ ܒܝܗ ܩܠܦܐ ܢܛܪܢܐ ܚܠܝܡܐ، ܐܟܐ ܐܢܢܩܝܐ ܝܠܗ ܝܠܘܦ̈ܐ. ܡܨܐ ܒܘܓܐ ܣܘܓܐܝܬ ܦܐܫ ܚܝܐ ܓܘ ܕܘܟܢ̈ܐ ܪܒܐ ܚܡܝܡ̈ܐ ܐܘ ܩܪܝܪ̈ܐ ܪܒܐ، ܐܘ ܒܪܝܙܐ ܪܒܐ، ܒܥܕܢܐ ܕܦܝܫܝ ܐܝܟܢܝܘܬܐ ܕܡܚܕܘܪܐ ܚܫܝܚܐ. ܐܝܡܢ ܕܦܐܫ ܡܚܕܘܪܐ ܚܫܝܚܐ، ܦܬܚ ܒܘܓܐ ܘܟܫܪܝ ܒܟܬܝܪܝܐ ܓܗܐ ܐܚܪܬܐ. ܟܕ ܚܙܐ ܠܗ ܝܕܘܥܐ ܒܘܓܐ ܓܘܝܐ ܓܘ ܪܚܫܐ ܦܝܫܠܗ ܢܛܝܪܐ ܓܘ ܟܗܪܡܢ 30 ܡܠܝܘܢ̈ܐ ܕܫܢ̈ܐ، ܘܒܥܕܢ ܪܛܒܬܐ ܕܒܘܓܐ ܓܘ ܒܝܬ ܢܘܣܝܐ ܫܘܪܐ ܠܗ ܒܟܬܝܪܝܐ ܒܪܘܝܬܐ، ܐܗܐ ܐܣܟܝܡܐ ܒܒܝܘܢܐ ܝܠܗ. ܐܗܐ ܡܢܕܝ ܒܘܓܐ ܓܘܗ ܦܝܫܠܗ ܚܙܝܐ ܓܘ ܪܚܫܐ ܢܛܝܪܐ ܐܝܟ ܗܕܐ ܡܘܒܝܢܐ ܠܝܕܘܥܐ ܒܟܬܝܪܝܐ ممكن ܦܐܫ ܚܝܐ ܠܡܠܝܘܢ̈ܐ ܕܫܢ̈ܐ. ܝܕܥܝܐ ܝܬܘܢ ܗܠ ܐܝܓܗ ܕܦܐܫ ܡܚܕܘܪܐ ܠܚܝܡܐ. ܐܝܬܠܢ ܓܓܠܐ ܕܒܟܬܝܪܝܐ، ܣܘܓܐ ܕܒܪܝܐ ܚܝ ܫܪܘܝܐ ܕܓܪܘܡܐ ܐܝܟ ܕܝܕܥ ܠܢ ܝܠܗܝ ܒܟܬܝܪܝܐ ܘܐܝܟ ܕܐܡܝܪܢ ܘܒܪܝܐ ܚܝ ܥܬܝܩ̈ܐ ܚܒܫ ܓܓܠܐ ܕܒܟܬܝܪܝܐ ܡܢ ܓܒ ܡܢܝܢܐ ܕܦܪ̈ܕܐ ܝܬܝܪ ܡܐ ܕܚܒܫ ܟܠܝܗܝ ܓܓܠܐ ܐܚܪ̈ܢܐ ܟܦܝܫܐ ܐܝܟ ܕܐܡܝܪܢ ܠܐܟܐ. ܘܚܒܫܝ ܝܕܘܥ̈ܐ، ܝܢ ܚܫܒܝ ܝܕܘܥ̈ܐ ܒܟܬܝܪܝܐ ܚܝܠܗ ܥܠ ܐܪܥܐ ܝܬܝܪ ܡܢ 3.5 ܡܠܝܪ̈ܐ ܕܫܢ̈ܐ. ܐܝܬܠܢ ܐܕܫܢܬܐ ܕܒܟܬܝܪܝܐ. ܐܕܫܢܬܐ ܕܒܟܬܝܪܝܐ، ܘܠܐ ܓܠܛܝܬܘܢ ܒܝܢ ܐܣܟܝܡܐ ܕܒܟܬܝܪܝܐ، ܐܣܟܝܡܐ ܕܒܟܬܝܪܝܐ ܐܝܟ ܕܡܘܕܟܪܝ ܠܢ، ܐܟܐ ܐܝܬܠܢ ܐܕܫܢܬܐ ܕܒܟܬܝܪܝܐ. ܐܕܫܢܬܐ ܕܒܟܬܝܪܝܐ ܠܦܘܬ ܩܢܝܬܐ ܥܠ ܬܘܪܨܝܐ ܫܩܝܠܘܬܘܢ ܠܗ ܓܘ ܣܕܪܐ ܫܒܝܥܝܐ. ܐܟܐ ܐܝܬܠܢ ܒܘܓܐ ܓܘܝܐ مهم ܝܠܗ، ܝܕܥܝܐ ܝܬܘܢ ܩܪܝܬܘܢ ܠܗ. ܬܟܠܐ ܚܕܐ ܐܘܪܚܐ ܕܐܕܫܢܬܐ ܕܒܟܬܝܪܝܐ ܥܠ ܐܝܟܢܝܘܬܐ ܕܩܢܝܬܐ ܥܠ ܬܘܪܨܝܐ، ܝܥܢܝ ܐܡܪܢ ܐܚܘܢ ܐܟܐ، ܡܐ ܝܠܗ ܐܕܫܐ ܕܒܟܬܝܪܝܐ ܠܦܘܬ ܩܢܝܬܝܗܝ ܥܠ ܬܘܪܨܝܐ. ܚܕ ܡܢܝܗܝ ܝܠܗܝ ܡܘܒܕܢ̈ܐ. ܡܘܒܕܢ̈ܐ ܡܘܕܝ ܝܠܗ؟ ܝܠܗܝ ܩܢܝ ܡܘܒܕܢ̈ܐ ܥܠ ܬܘܪܨܝܐ ܡܢ ܒܪܝܐ ܚܝ ܐܚܪ̈ܢܐ. ܝܬܝܪ ܡܢ ܒܟܬܝܪܝܐ ܝܠܗܝ ܒܟܬܝܪܝܐ ܦܫܘܪ̈ܐ. ܝܬܝܪ ܒܟܬܝܪܝܐ ܝܠܗܝ ܦܫܘܪ̈ܐ. ܬܪܨܝ ܥܠ ܒܪܝܐ ܚܝ̈ܐ ܡܝ̈ܬܐ. ܚܕ، ܐܡܝܪܢ ܡܘܕܝ؟ ܚܕ ܝܠܗܝ ܡܘܒܕܢ̈ܐ. ܚܕ، ܚܕ ܝܠܗܝ ܡܘܒܕܢ̈ܐ. ܚܕ ܝܠܗ ܡܘܒܕܢ̈ܐ. ܬܪܝ ܝܠܗܝ ܦܫܘܪ̈ܐ. ܩܢܝ ܥܠ ܬܘܪܨܝܐ ܥܠ ܒܪܝܐ ܚܝ̈ܐ ܡܝ̈ܬܐ ܬܘܪܨܝܐ. ܘܚܝܝ ܡܘܒܕܢ̈ܐ ܕܒܟܬܝܪܝܐ ܐܚܪ̈ܢܐ ܥܠ ܓܘܫܡܐ ܕܒܪܝܐ ܚܝ̈ܐ ܐܚܪ̈ܢܐ ܓܘܗ. ܒܟܬܝܪܝܐ ܬܪܨܝ ܬܘܪܨܝܐ ܕܝܠܢܝܐ، ܐܝܟ ܕܐܡܝܪܢ ܐܝܟ ܕܝܥܝܬܐ ܐܝܟ ܒܢܝܢܐ ܒܗܪܝܐ، ܦܝܫܝ ܡܫܘܡܗܐ ܡܦܪܝܢ̈ܐ. ܗܕܐ ܒܟܬܝܪܝܐ ܡܦܠܚܝ ܬܘܩܦܐ ܕܒܗܪܐ ܕܫܡܫܐ ܐܘ ܬܘܩܦܐ ܟܝܡܝܬܐ ܠܬܪܨܬܐ ܕܬܘܪܨܝܐ. مهم ܝܠܗ ܐܢܐ ܬܠܬܐ ܐܕܫ̈ܐ ܕܒܟܬܝܪܝܐ ܠܦܘܬ ܩܢܝܬܝܗܝ ܥܠ ܬܘܪܨܝܐ. ܝܕܥܝܐ ܝܬܘܢ ܝܠܘܦ̈ܐ، ܐܝܬܠܢ ܠܐܟܐ، ܐܝܟ ܕܝܠܗ ܡܒܝܘܢܐ ܐܣܟܝܡܐ، ܚܙܝܐ ܝܬܘܢ ܠܐܟܐ ܬܚܘܬ ܡܪܘܪܘܢܐ ܗܘܠܗ ܫܩܝܠܐ ܚܕ ܩܛܥܐ، ܩܛܥܐ ܙܥܘܪܬܐ، ܦܫܘܪ̈ܐ ܐܝܟ، ܐܡܪܢ ܠܘܟܘܢ، ܦܫܘܪ̈ܐ ܐܝܟ ܡܘܒܕܢ̈ܐ. ܠܐ، ܐܡܪܢ ܠܘܟܘܢ ܗܠܘ ܠܝ ܛܘܦܣܐ ܥܠܝܗܝ. ܦܫܘܪ̈ܐ ܐܝܟ ܒܟܬܝܪܝܐ، ܡܘܒܕܢ̈ܐ ܐܝܟ ܚܝܘܬܐ. ܐܝܬܠܢ ܡܘ ܐܚܪܢܐ ܐܝܬܠܢ، ܡܦܪܝܢ̈ܐ ܐܝܟ ܡܘܕܝ؟ ܐܝܟ ܝܥܝܬܐ. ܝܕܥܝܐ ܝܬܘܢ، ܐܝܬܠܢ ܐܦ ܒܟܬܝܪܝܐ. ܦܫܘܪ̈ܐ ܐܝܟ ܐܢܝ ܡܥܕܪܢܝ ܥܠ ܫܪܝܬܐ ܕܗܕܐ ܛܪܦܐ، ܘܕܥܪܝ ܗܘܠܗ ܬܘܪܨܝܐ ܠܥܦܪܐ ܩܕ ܡܦܠܚܝ ܠܗ ܒܪܝܐ ܚܝ̈ܐ ܐܚܪ̈ܢܐ. ܐܗܐ ܝܠܗ ܐܕܫܐ ܕܒܟܬܝܪܝܐ ܠܦܘܬ ܩܢܝܬܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܒܟܬܝܪܝܐ ܙܪܩܐ. ܒܟܬܝܪܝܐ ܙܪܩܐ ܐܝܟ ܦܝܫ ܫܩܝܠܬܘܢ ܠܗ ܝܠܗ ܒܟܬܝܪܝܐ، ܝܠܗ ܒܪܝܐ ܡܦܪܝܢܐ ܚܝܐ ܥܝܕܐܝܬ ܓܘ ܡܝܐ. ܒܟܬܝܪܝܐ ܙܪܩܐ ܐܢܝ ܕܚܒܫܝ ܕܝܢ ܐܬܚ ܥܠ ܟܠܘܪܘܦܝܠ. ܚܒܫܝ ܗܕܐ ܒܟܬܝܪܝܐ ܥܠ ܨܒܥܬܐ ܝܪܘܩܬܐ. ܡܘ ܝܠܗ؟ ܝܠܗ ܟܠܘܪܘܦܝܠ. ܟܠܘܪܘܦܝܠ ܡܘܕܝ ܝܠܗ؟ ܝܠܗ ܐܢܢܩܝܐ، مهم ܝܠܗ ܐܟܐ ܝܠܘܦ̈ܐ، ܝܠܗ ܟܠܘܪܘܦܝܠ، ܟܠܘܪܘܦܝܠ ܝܠܗ ܐܢܢܩܝܐ ܠܒܢܝܢܐ ܒܗܪܝܐ، ܝܠܗ ܥܡܠܝܬܐ ܨܢܥܬܐ ܬܘܪܨܝܐ ܡܢ ܬܘܩܦܐ ܕܒܗܪܐ ܫܡܫܐ، ܘܠܝܬ ܠܗ ܡܢ ܒܟܬܝܪܝܐ، ܘܠܝܬܪ ܡܦܚܠܬܐ ܡܢ ܒܟܬܝܪܝܐ ܙܪܩܐ ܐܝܬ ܠܗ ܨܒܥܬܐ ܐܚܪܢܐ. ܫܒܘܩ ܡܢ ܨܒܥܬܐ ܙܪܩܐ ܐܝܬ ܠܗ ܨܒܥܬܐ ܣܡܘܩܬܐ، ܨܒܥܬܐ ܩܗܘܬܢܝܐ، ܦܪܬܘܩܠܝܐ، ܐܝܬ ܠܗ ܪܒܐ ܐܕܫ̈ܐ ܡܢ ܨܒܥܝܬܐ. ܦܠܐܟܐ ܙܪܩܐ ܡܘܕܝ ܝܠܗ؟ ܣܒܒ ܚܒܫܐ ܥܠ ܨܒܥܬܐ ܝܪܘܩܬܐ ܘܐܝ ܕܝܠܗ ܟܠܘܪܘܦܝܠ. ܘܚܕܟܡܐ ܡܢ ܨܒܥܬܐ ܙܪܩܐ ܫܘܬܦܝ ܓܘ ܒܢܝܢܐ ܒܗܪܝܐ. ܝܗܘܐ ܗܕܐ ܨܒܥܬܐ ܒܟܬܝܪܝܐ ܙܪܩܐ ܓܘܢܐ ܙܪܩܐ، ܘܐܝܬ ܠܗ ܚܕܟܡܐ ܒܟܬܝܪܝܐ، ܐܝܬ ܠܗ ܚܕܟܡܐ ܒܟܬܝܪܝܐ ܙܪܩܐ ܐܚܪܢܐ ܨܒܥܬܐ ܣܡܘܩܬܐ. ܩܢܝ ܛܝܪܐ ܕܦܠܡܢܓܘ، ܐܝܬ ܠܢ ܥܠ ܓܘܢܐ ܘܪܕܝܐ ܡܢ ܐܟܠܬܐ، ܡܢ ܡܘܕܝ ܝܠܗ ܐܬܝܬ ܠܗ، ܡܘܕܝ ܗܘܐ ܓܘܢܐ ܘܪܕܝܐ؟ ܣܒܒ ܝܠܗ ܐܟܝܠܐ ܒܟܬܝܪܝܐ ܙܪܩܐ، ܗܘ ܕܚܒܫ، ܗܪ ܐܡܪܚ ܠܗ ܒܟܬܝܪܝܐ ܙܪܩܐ، ܣܒܒ ܚܒܫ ܨܒܥܬܐ ܕܝܗ ܣܡܘܩܬܐ ܝܠܗ ܒܘܫ ܝܬܝܪ. ܝܕܥܝܐ ܝܬܘܢ؟ ܕܐܝ ܐܬܚ ܠܐܟܐ ܐܝܬ ܠܢ ܓܓܠܐ ܕܒܪܝܐ ܚܝ̈ܐ ܥܬܝܩ̈ܐ. ܓܓܠܐ ܕܒܪܝܐ ܚܝ̈ܐ ܥܬܝܩ̈ܐ ܕܐܟܝ ܗܘܝ؟ ܐܚܢܝ ܕܐܝܐ ܡܨܘܬ ܠܢ ܒܘܬ ܒܟܬܪܝܐ، ܕܐܟܝ ܗܘܝܐ، ܕܐܟܝ ܦܪܝܐ، ܘܡܐ ܝܠܗ ܐܕܫܐ ܕܝܗ، ܓܓܠܐ ܕܝܗ ܡܢ ܫܪܘܝܐ ܕܓܪܘܡܐ، ܠܝܬ ܠܗ ܓܪܘܡܐ. ܓܓܠܐ ܕܒܪܝܐ ܚܝ̈ܐ ܥܬܝܩ̈ܐ. ܐܕܫܐ ܕܪܫܝܐ ܬܠܝܬܝܐ ܐܟܐ مهم ܝܠܗ، ܪܒܐ ܐܢܢܩܝܬܐ ܝܠܗ. ܐܝܬܠܢ ܐܕܫܐ ܪܫܝܐ ܬܠܝܬܝܐ ܕܒܪܝܐ ܚܝ̈ܐ ܥܬܝܩ̈ܐ ܝܠܗ: ܚܕ، ܡܚܒܢܐ ܕܚܡܝܡܘܬܐ. ܬܪܝ، ܡܚܒܢܐ ܕܡܠܚܐ. ܬܠܬܐ ܝܠܗ ܬܪܣܢܐ ܕܡܝܬܢ. ܐܬܚ ܐܢܐ ܒܪܝܐ ܚܝ̈ܐ ܥܬܝܩ̈ܐ ܐܟܐ ܗܘܝ؟ ܚܝ̈ܐ ܡܚܒܢ̈ܐ ܕܚܡܝܡܘܬܐ، ܐܝܡܢ ܕܚܡܝܡܘܬܐ ܝܥܢܝ ܒܪܝܐ ܚܝ̈ܐ ܥܬܝܩ̈ܐ، ܓܘ ܦܬܝܚܐ ܥܡܘܩܐ، ܓܘ ܦܬܚܐ ܥܡܘܩܐ ܠܐܘܩܝܢܘܣܐ ܘܓܘ ܥܝܢܐ ܚܡܝܡܐ. ܥܝܢܐ ܚܡܝܡܐ ܘܚܝܝ ܓܘ ܡܝܐ ܪܒܐ ܚܡܝܡܐ. ܕܐܟܝ ܗܘܝܐ ܕܪܓܐ ܕܝܗ؟ ܡܢ 60 ܕܪܓܐ ܣܝܠܝܙܝܐ ܗܠ 80 ܕܪܓܐ ܣܝܠܝܙܝܐ ܥܝܕܐܝܬ. ܐܠܐ ܡܨܝ ܛܥܢܢܐ ܕܪܓܐ ܕܚܡܝܡܘܬܐ ܥܠܠ ܡܢ 250 ܕܪܓܐ ܣܝܠܝܙܝܐ. ܘܚܝܝ ܡܚܒܢ̈ܐ ܕܐܝܐ ܕܡܠܚܐ ܓܘ ܡܚܕܘܪܐ ܡܐ ܫܘܝܐ ܥܠܝܐ ܡܢ ܡܠܚܐ. ܝܥܢܝ ܡܘܕܝ؟ ܫܘܝܐ ܕܝܗ مستوى ܥܠܝܐ ܕܡܠܚܐ ܗܘܐ ܪܒܐ ܪܒܐ. ܐܝܟ ܝܡܐ ܡܝܬܐ، ܐܝܟ ܝܡܐ ܡܝܬܐ، ܘܝܡܬܐ ܓܘܪܬܐ ܡܢ ܓܘ ܐܡܪܝܟܐ. ܘܨܢܥܢܐ ܕܡܝܬܢ، ܕܐܝܬ ܐܬܚ ܐܢܐ ܗܪ ܒܪܝܐ ܚܝ̈ܐ ܥܬܝܩ̈ܐ ܝܠܗ، ܝܠܘܦ̈ܐ ܠܐ ܓܠܛܝܬܘܢ. ܪܦܐ ܗܘܦܐ ܕܡܝܬܢ ܘܚܝܝ ܓܘ ܩܘܝܬܐ ܘܓܘ ܐܝܬܠܢ ܡܥܐ ܕܚܝܘܬ̈ܐ، ܝܥܢܝ أمعاء ܕحيوانات. ܐܣܟܝܡܐ ܕܫܒܥܐ ܝܠܗ ܡܘܕܝ؟ ܐܕܫ̈ܐ ܡܢ ܨܢܥܢܐ ܕܡܝܬܢ ܕܐܝܬܢ ܓܘ ܛܝܢܐ ܕܩܘܝܬܐ. ܐܟܐ ܐܝܬܠܢ ܐܗܐ ܐܣܟܝܡܐ، ܚܙܝܬܘܢ ܠܗ ܐܣܟܝܡܐ ܕܫܒܥܐ. ܗܕܐ ܒܪܝܐ ܚܝ̈ܐ ܥܬܝܩ̈ܐ، ܚܙܝܬܘܢ ܫܩܝܠܐ ܝܠܗ ܐܝܟ مقطع ܝܪܝܟܐ، مقطع ܝܪܝܟܐ، ܝܪܝܟܘܬܐ، ܝܠܗ ܫܩܝܠܐ ܒܝܪܝܟܘܬܐ، ܠܐ ܒܟܬܝܘܬܐ. ܕܐܟܝ ܗܘܝ؟ ܡܒܝܢܐ ܗܕܐ ܨܘܪܬܐ ܡܪܘܪܢܬܐ ܬܪܝ ܡܢ ܒܪܝܐ ܚܝ̈ܐ ܥܬܝܩ̈ܐ، ܝܠܗ ܩܛܝܥܐ، ܩܛܝܥܐ ܓܒ ܬܪܝܢ ܓܒܢ̈ܐ ܥܝܩ̈ܐ ܘܒܪܝܐ ܚܝ̈ܐ ܥܬܝܩ̈ܐ ܥܝܕܐܝܬ ܫܛܪܐ ܝܠܗ. ܚܙܝܬܘܢ ܕܐܟܝ ܫܛܪܝ ܡܛܪܬܪܝ ܐܝܬܠܢ ܒܟܬܪܝܬܐ، ܒܟܬܪܝܐ ܘܒܪܝܐ ܚܝ̈ܐ ܥܬܝܩ̈ܐ ܝܠܗ ܕܦܪܝ ܒܐܘܪܚܐ ܫܛܪܐ ܬܪܝܢܐ. ܝܠܘܦ̈ܐ ܠܐܟܐ ܒܩܪܢܟ ܫܘܐܠܐ: ܡܐ ܚܠܦܝ ܒܪܝܐ ܫܪܘܝܐ ܕܓܪܘܡܐ ܥܡ ܒܪܝܐ ܫܪܝܪܐ ܕܓܪܘܡܐ؟ ܐܡܪܚ ܒܪܝܐ ܫܪܘܝܐ ܕܓܪܘܡܐ، ܒܪܝܐ ܫܪܘܝܐ ܕܓܪܘܡܐ ܠܝܬ ܠܗܝ ܓܪܘܡܐ، ܘܝܠܗܝ ܒܘܫ ܙܥܘܪܐ ܘܒܘܫ ܦܫܝܛܐ ܡܢ ܒܪܝܐ ܚܝ̈ܐ ܫܪܝܪܐ ܕܓܪܘܡܐ، ܘܦܪܝ ܒܐܘܪ̈ܚܬܐ ܚܠܦܝ ܡܢ ܒܪܝܐ ܫܪܘܝܐ ܕܓܪܘܡܐ. ܐܝܡܢ ܒܩܪܢܟ ܫܘܐܠܐ ܐܚܪܢܐ: ܡܐ ܝܠܗ ܐܕܫܐ ܬܠܝܬܝܐ ܠܒܪܝܐ ܚܝ̈ܐ ܥܬܝܩ̈ܐ؟ ܕܐܡܪܝܬܘܢ ܠܝ ܝܠܗ ܨܢܥܢܐ ܕܡܝܬܢ، ܘܐܝܬܠܢ ܡܚܒܢܐ ܕܚܡܝܡܘܬܐ ܘܡܚܒܢܐ ܕܡܠܚܐ. ܚܙܝܬܘܢ، ܕܐܝ ܐܬܚ ܒܘܬ ܦܬܐ ܐܚܪܬܐ. ܐܝܬܢ ܠܐܟܐ ܝܠܘܦ̈ܐ ܐܝܡܢ ܕܡܨܘܬܚ ܡܚܕܘܪܐ ܩܫܝܐ، ܡܚܕܘܪܐ ܩܫܝܐ ܝܥܢܝ ܕܘܟܢ̈ܐ ܕܗܘܝ ܚܡܝܡܘܬܐ، ܕܘܟܢ̈ܐ ܕܗܘܝ ܒܨܘܪܐ ܕܐܘܟܣܝܓܝܢ، ܐܝܬܠܢ ܕܘܟܢ̈ܐ ܕܚܝܝ ܓܘܝܗܝ ܐܗܐ ܒܪܝܐ ܚܝ̈ܐ ܥܬܝܩ̈ܐ ܘܒܟܬܪܝܐ. ܣܘܓܐܝܬ ܡܐ ܕܚܝܝ ܒܪܝܐ ܚܝ̈ܐ ܥܬܝܩ̈ܐ، ܟܕ ܠܐ ܚܝܝ ܒܪܝܐ ܚܝ̈ܐ ܐܚܪ̈ܢܐ، ܒܪܝܐ ܚܝ̈ܐ ܐܚܪ̈ܢܐ ܚܝܝ، ܝܥܢܝ ܐܢ ܕܘܟܢ̈ܐ ܕܚܝܝ ܒܪܝܐ ܚܝ̈ܐ ܥܬܝܩ̈ܐ، ܒܪܝܐ ܚܝ̈ܐ ܐܚܪ̈ܢܐ ܠܐ ܡܨܝ ܚܝܝ، ܐܟܐ مهم ܝܠܗ. ܣܘܓܐܝܬ ܡܚܒܝ ܡܚܕܘܪܐ ܕܐܝܬ ܓܘܗ ܩܠܝܠ ܡܢ ܐܘܟܣܝܓܝܢ ܓܘ ܡܚܕܘܪܐ ܣܦܝܩܐ ܡܢ ܐܘܟܣܝܓܝܢ، ܐܢܐ ܒܪܝܐ ܚܝ̈ܐ ܥܬܝܩ̈ܐ. ܩܡ ܚܙܐ ܠܝ ܕܘܥܐ ܓܘ ܥܝܢܐ ܕܚܡܝܡܐ ܓܘ ܓܒ ܐܝܬܠܢ ܦܠܘܣܬܘܢ ܝܠܗ، ܐܝܬܠܢ ܠܐܟܐ ܓܘܢܝܬܐ. ܐܝܬܠܢ ܗܪ ܗܕܟ ܚܠܦܝ ܒܪܝܐ ܚܝ̈ܐ ܥܬܝܩ̈ܐ ܡܢ ܒܟܬܪܝܐ. ܐܗܐ ܝܠܗ ܐܬܝܐ ܫܘܐܠܐ ܕܝܬ ܐܬܝ ܓܘ ܫܘܐܠܐ. ܐܗܐ ܝܠܗ ܦܘܢܝܐ ܕܚܕ ܡܢ ܕܐܢܐ ܫܘܐܠ̈ܐ ܠܐܟܐ. ܐܗܐ ܝܠܗ ܦܘܢܝܐ ܠܚܕ ܡܢ ܫܘܐܠ̈ܐ ܕܝܬ ܝܠܗ ܡܐ ܚܠܦ ܒܪܝܐ ܚܝ̈ܐ ܥܬܝܩ̈ܐ ܡܢ ܒܟܬܪܝܐ. ܕܐܡܪܝܬܘܢ ܒܪܝܐ ܚܝ̈ܐ ܥܬܝܩ̈ܐ ܚܝܝ ܕܘܟܢ̈ܐ ܕܠܐ ܡܨܝ ܚܝܝ ܒܪܝܐ ܚܝ̈ܐ ܐܚܪ̈ܢܐ. بعدين ܐܡܪܝܬܘܢ ܟܕ ܒܪܝܐ ܚܝ̈ܐ ܥܬܝܩ̈ܐ ܠܐ ܝܠܗ ܟܠܝܗܝ ܡܐ ܓܘܕܐ ܟܘܪܬܢܝܐ. ܐܠܐ ܐܝܡܢ ܕܗܘܐ ܠܗ ܓܘܕܐ ܟܘܪܬܢܝܐ، ܚܕܟܡܐ ܡܢ ܐܝܡܢ ܗܘܐ ܠܗ ܓܘܕܐ ܟܘܪܬܢܝܐ ܚܠܦܝ. ܐܦ ܐܟܐ ܙܡܪܐ. ܐܦ ܐܢ ܗܘܐ ܠܗ ܓܘܕܐ ܟܘܪܬܢܝܐ، ܟܕ ܓܘܕܝܗܝ ܚܠܦ ܟܝܡܝܐܝܬ ܡܢ ܓܘܕܐ ܕܒܟܬܪܝܐ. ܐܗܐ ܝܠܗ ܦܘܢܝܐ ܕܝܬ ܐܬܚ ܦܘܢܝܐ ܕܐܪܒܥܐ، ܡܐ ܚܠܦ، ܡܐ ܚܠܦ ܒܟܬܪܝܐ ܡܢ ܒܪܝܐ ܚܝ̈ܐ ܥܬܝܩ̈ܐ، ܦܘܢܝܐ ܕܝܗ ܐܗܐ ܝܠܗ. ܒܪܝܐ ܚܝ̈ܐ ܥܬܝܩ̈ܐ، ܠܐ ܝܠܗ ܟܠܝܗܝ ܡܪܐ ܓܘܕܐ ܟܘܪܬܢܝܐ، ܐܘܦ ܐܢ ܗܘܐ ܠܗ ܓܘܕܐ ܟܘܪܬܢܝܐ ܗܘܐ ܚܠܝܦܐ ܟܝܡܝܐܝܬ ܡܢ ܓܘܕܐ ܕܒܟܬܪܝܐ. ܪܐܝܬܘܢ، ܐܝܬܠܢ ܠܐܟܐ ܝܠܘܦ̈ܐ ܓܕܝܡܐ، ܟܠ ܓܕܝܡܐ ܐܝܟ ܕܝܕܥܝܬܘܢ ܐܢܢܩܝܐ ܝܠܗ ܪܒܐ ܓܕܝܡܐ ܕܐܗܐ ܣܗܡܐ. ܐܝܬܠܢ ܠܐܟܐ ܬܢܝܬܐ ܘܚܫܚܬܐ ܘܡܣܟܪܢܘܬܐ، ܐܝܬܠܢ ܐܘܐ ܚܛ ܝܠܗ ܚܘܬ ܕܐܢܐ ܦܬܓܡܐ ܝܠܗ ܓܠܛܐ، ܝܠܗ ܦܘܕܐ ܐܚܬܘܢ ܬܦܣܝܬܘܢ ܠܗ. ܐܟܐ ܡܘܕܝ ܝܠܗ ܒܐܡܪܐ؟ ܒܟܬܪܝܐ ܝܠܗ ܒܪܝܐ ܚܝ̈ܐ ܫܪܝܪ̈ܐ ܕܓܪܘܡܐ. ܠܐ ܝܠܗ ܬܪܝܨܐ. ܒܟܬܪܝܐ ܕܐܡܪܚ ܝܠܗ ܒܪܝܐ ܚܝ̈ܐ ܫܪܘܝܐ ܕܓܪܘܡܐ. ܦܪܝ ܒܟܬܪܝܐ ܒܫܛܪܬܐ ܩܕܡܝܬܐ. ܓܠܛܐ ܝܠܗ، ܒܫܛܪܐ ܬܪܝܢܐ، ܐܝ ܕܝܠܗ ܠܐ ܓܢܣܐܝܬ. ܐܢܐ ܝܠܗ ܫܘܐܠܐ ܩܐܠܘܟܘܢ. ܐܗܐ ܦܪܩܢ ܕܝܐ ܡܢ ܣܗܡܐ ܩܕܡܝܐ. ܝܠܘܦ̈ܐ، ܗܕܝܐ ܕܐܬܚ ܣܗܡܐ ܬܪܝܢܐ، ܐܗܐ ܝܠܗ ܣܗܡܐ ܬܪܝܢܐ، ܠܐ ܦܣܘܩܐ ܬܪܝܢܐ. ܓܪܓ ܕܒܟܬܪܝܐ ܓܘ ܚܝܘܬܢ. ܓܘ ܚܝܘܬܐ، ܐܝܟ ܕܐܡܝܪܢ، ܒܟܬܪܝܐ ܝܠܗ ܐܢܢܩܝܬܐ، ܐܪܐ ܛܦܐ ܠܗ ܚܕ ܝܘܡܐ ܒܠܗܘܬܐ ܐܘ ܓܓܪܬܐ، ܐܝܬܠܢ ܐܘ ܒܚܪܒܬܐ ܓܘ ܚܕ ܡܢ ܟܟܘܟ، ܐܗܐ ܝܠܗ ܟܠܗ ܣܒܒ ܕܝܗ ܝܠܗ ܒܟܬܪܝܐ. ܚܝܐ ܒܟܬܪܝܐ ܓܘ ܡܝܢ، ܓܘ ܬܘܪܣܝܢ، ܓܘ ܓܘܫܡܐ، ܣܘܓܐ، ܣܘܓܐ ܕܡܝܐ ܕܥܟܠܐ ܒܘܬ ܒܟܬܪܝܐ ܝܠܗ ܡܘܬܪܢܬܐ ܡܢܗ ܝܕܘܥܐ ܕܚܦܛܢܝ ܡܪܥܐ ܕܒܟܬܪܝܐ ܡܢ ܢܣܝܘܢܐ. ܐܠܐ ܠܝܬ ܒܝܢ ܐܠܦܐ ܐܕܫ̈ܐ ܕܒܟܬܪܝܐ ܫܒܘܩ ܚܕܟܡܐ ܐܡܝܐ ܒܠܚܘܕ ܡܒܪܝ ܡܪܥܐ. ܝܬܝܪ ܡܢ ܒܟܬܪܝܐ ܩܝܡܝ ܦܘܠܚܢܐ ܡܘܬܪܢܐ ܠܒܪܢܫܐ. ܐܝܬܠܢ ܕܐܡܪܢ ܡܘܬܪܢܐ، ܡܘܬܪܢܐ ܡܚܕܘܪܐ، ܡܘܕܝ ܝܠܗ ܡܘܬܪܢܐ ܕܒܟܬܪܝܐ؟ ܚܝܘܬܐ ܐܝܟ ܕܝܕܥܚ ܠܗ ܠܐ ܝܠܗ ܐܡܝܢܬܐ، ܝܥܢܝ ܠܐ ܡܨܚ ܚܝܚ ܕܠܐ ܒܟܬܪܝܐ. ܒܟܬܪܝܐ ܐܢܢܩܝܬܐ ܝܠܗ ܪܒܐ ܠܚܘܠܡܢܐ ܕܟܘܟܒܐ ܕܐܪܥܐ. ܕܠܐ ܡܘ ܣܒܒ؟ ܐܟܐ ܝܠܗ ܫܘܐܠܐ. ܣܒܒ ܡܥܕܪܢܐ ܥܠ ܬܢܝܬܐ ܕܨܢܥܬܐ ܕܚܝܘܬܐ ܘܝܥܝܬܐ ܡܝܬܐ، ܐܝ ܚܕ. ܘܐܝܬܠܗ ܓܪܐ ܝܨܝܦܬܐ ܓܘ ܕܘܪܬܐ ܕܢܝܬܪܘܓܝܢ. ܕܐܝܬ ܐܬܚ ܢܝܬܪܘܓܝܢ ܕܐܟܝ ܫܩܠܚ ܠܗ؟ ܢܝܬܪܘܓܝܢ ܠܐ ܡܨܚ ܫܩܠܚ ܠܗ، ܒܟܬܪܝܐ مثلا، ܚܝܘܬܐ ܠܐ ܡܨܝ ܫܩܠܝ ܠܗ ܢܝܬܪܘܓܝܢ ܒܐܘܪܚܐ ܕܗܘܐ، ܝܥܢܝ ܐܝܟ ܕܐܡܪܚ مباشرة، ܐܬܚ ܕܝ ܫܩܠܚ ܠܗ ܣܘܬܬܐ ܕܢܝܬܪܘܓܝܢ. ܐܗܐ ܕܘܪܬܐ ܕܢܝܬܪܘܓܝܢ مهم ܝܠܗ. ܕܘܪܬܐ ܕܢܝܬܪܘܓܝܢ ܝܠܗ ܝܨܝܦܬܐ ܓܘ ܚܝܘܬܐ. ܒܟܬܪܝܐ ܐܝ ܝܠܗ ܕܡܡܛܐ ܠܗ ܢܝܬܪܘܓܝܢ ܩܐ ܚܝܘܬܐ ܘܒܬܪ ܗܕܟ ܩܐ ܝܥܝܬܐ، ܩܐ ܝܥܝܬܐ ܘܒܬܪ ܗܕܟ ܡܛܐ ܠܚܝܘܬܐ ܘܡܛܐ ܠܒܪܢܫܐ. ܐܗܐ ܝܠܗ ܐܡܪܚ ܬܢܝܬܐ ܕܕܘܪܝܬܐ. ܣܢܕܝ ܣܘܓܐ ܕܒܪܝܐ ܚܝ̈ܐ ܥܠ ܝܥܝܬܐ ܘܣܢܩܐ ܝܥܝܬܐ ܠܢܝܬܪܘܓܝܢ ܩܐ ܬܪܘܝܐ. ܠܐ ܝܠܗ ܣܢܝܩܬܐ ܒܣ ܠܐܘܟܣܝܓܝܢ، ܝܠܗ ܣܢܝܩܬܐ ܠܡܝܐ، ܠܐ، ܝܠܗ ܣܢܝܩܬܐ. ܦܚܡܘܬܐ ܕܢܝܬܪܘܓܝܢ ܓܘ ܗܘܐ ܡܢ ܗܘܐ ܝܠܗ 78 ܓܘ 100. ܝܠܗ 78 ܡܢ 100. ܐܠܐ ܣܘܓܐ ܕܝܥܝܬܐ ܠܐ ܡܨܝ ܡܦܠܚܝ ܢܝܬܪܘܓܝܢ ܡܚܕܢܐܝܬ ܡܢ ܗܘܐ. ܕܐܟܝ ܩܢܝ؟ ܐܠܐ ܣܢܩܝ ܒܐܣܟܝܡܐ ܡܫܚܠܦܐ ܡܢܝܗܝ، ܫܩܠܐ ܒܟܬܪܝܐ ܣܬܬܐ ܕܢܝܬܪܘܓܝܢ، ܢܝܬܪܘܓܝܢ ܡܢ ܗܘܐ، ܫܚܠܦܐ ܠܗ ܠܐܣܟܝܡܐ ܕܡܨܝ ܝܥܝܬܐ ܡܦܠܚܝ ܠܗ. ܗܕܐ ܥܡܠܝܬܐ ܡܫܘܡܗܬܐ ܝܠܗ ܣܘܬܬܐ ܕܢܝܬܪܘܓܝܢ. ܕܝ ܐܬܚ ܫܩܠܚ ܓܘ ܕܐܝܐ ܨܘܪܬܐ. ܡܐ ܝܠܗ ܣܘܟܠܐ ܕܥܡܠܝܬܐ ܣܘܬܬܐ ܕܢܝܬܪܘܓܝܢ؟ ܕܝ ܡܒܝܢܚ ܓܘ ܕܐܗܐ ܐܣܟܝܡܐ. ܠܐܟܐ ܚܙܝܬܘܢ ܠܗ ܐܢܐ ܝܠܗ ܥܩܪܐ ܕܝܥܝܬܐ، ܒܟܬܪܝܐ ܗܘܠܗ ܥܠ ܕܐܗܐ ܥܩܪܐ ܕܝܥܝܬܐ، ܐܝܐ ܒܟܬܪܝܐ ܐܝ ܕܝܠܗ ܫܩܠܐ ܠܗ ܢܝܬܪܘܓܝܢ، ܫܩܠܐ ܢܝܬܪܘܓܝܢ ܒܟܬܪܝܐ ܕܐܝܬܢ ܐܟܐ ܡܫܚܠܦܐ ܠܗ ܒܐܣܟܝܡܐ ܩܕ ܡܨܝ ܝܥܝܬܐ ܫܩܠܝ ܠܗ، ܒܬܪ ܗܕܟ ܒܓܪܐ ܕܝܗ ܡܛܐ ܩܐ ܚܝܘܬܐ. ܐܝܬܠܢ ܠܐܟܐ ܢܝܬܪܘܓܝܢ ܐܝܬܢ ܓܘ ܗܘܐ ܥܒܪ ܓܘ ܥܦܪܐ، ܦܣܘܥܬܐ ܩܕܡܝܬܐ. ܕܬܪܝ، ܒܟܬܪܝܐ ܕܐܝܬܢ ܓܘ ܥܦܪܐ، ܐܚܢܝ ܐܡܪܢ ܡܠܝܪ̈ܐ ܕܒܟܬܪܝܐ ܐܝܬܢ ܓܘ ܥܦܪܐ. ܓܘ ܩܛܪܐ ܕܪܘܐ ܥܠ ܚܕܟܡܐ ܥܩܪ̈ܐ ܘܫܚܠܦܐ ܢܝܬܪܘܓܝܢ، ܐܘ ܕܢܝܬܪܘܓܝܢ ܥܒܝܪ ܠܥܦܪܐ، ܠܐܣܟܝܡܐ ܕܡܨܝ ܝܥܝܬܐ ܡܢ ܡܦܠܚܬܗ. ܚܙܝܬܘܢ، ܡܛܐ ܠܗ ܐܘܟܣܝܓܝܢ، ܡܦܚܠܬܐ ܢܝܬܪܘܓܝܢ ܠܝܥܝܬܐ، ܝܬܝܪ ܚܝܘܬܐ ܩܢܝ ܥܠ ܢܝܬܪܘܓܝܢ ܘܣܢܩܝ ܥܠܗ ܡܢ ܐܟܠܬܐ ܕܝܥܝܬܐ. ܝܥܢܝ ܕܝ ܐܟܐ ܐܝܬܠܢ ܐܝܐ ܐܪܢܒ ܝܠܗ ܐܬܝܐ ܐܟܠܐ ܝܥܝܬܐ، ܐܝܐ ܝܥܝܬܐ ܡܛܐ ܠܗ ܐܠܗ ܢܝܬܪܘܓܝܢ، ܗܪ ܗܕܟ ܐܝܐ ܝܠܗ ܕܘܪܬܐ. ܦܠܐܟܐ ܒܟܬܪܝܐ ܐܝܬܠܗ ܓܪܐ ܐܢܢܩܝܐ ܓܘ ܣܘܬܬܐ ܕܢܝܬܪܘܓܝܢ. ܚܙܝܬܘܢ، ܐܝܐ ܠܦܘܬ ܡܘܕܝ؟ ܐܝܬܠܢ ܒܟܬܪܝܐ ܣܩܠܐ ܠܝܥܝܬܐ، ܒܬܪ ܗܕܟ ܚܝܘܬܐ، ܚܝܘܬܐ ܒܬܪ ܗܕܟ ܡܛܐ ܠܒܪܢܫܐ. ܒܪܢܫܐ ܐܝܡܢ ܕܐܟܠ ܒܣܪܐ ܕܚܕ ܡܢ ܚܝܘܐ، ܠܐ، ܐܦ ܢܝܬܪܘܓܝܢ ܡܛܐ ܩܐ ܒܪܢܫܐ. ܐܝ ܝܠܗ ܓܪܐ ܕܒܟܬܪܝܐ ܓܘ ܕܘܪܬܐ ܕܢܝܬܪܘܓܝܢ، ܐܢܢܩܝܬܐ ܝܠܗ. ܝܕܥܝܐ ܝܬܘܢ ܝܠܘܦ̈ܐ؟ ܕܐܝ ܐܬܚ، ܐܝܟ ܐܡܪܢ ܐܝܟ ܒܟܬܪܝܐ ܝܠܗ ܡܘܬܪܢܬܐ ܓܘ ܣܢܝܬܐ ܕܣܡܥܝܬܐ، ܚܝܘܬܐ، ܝܥܝܬܐ، ܕܐܝ ܠܐܟܐ ܐܬܚ ܒܘܬ ܝܥܝܬܐ. ܐܪܐ ܚܙܐ ܠܘܟ ܡܢ ܩܕܡ ܛܪ̈ܦܐ ܘܓܘܙܥ̈ܐ ܡܝܬ̈ܐ ܥܠ ܐܪܥܐ ܕܥܘܐ، ܗܕܝ ܛܪ̈ܦܐ ܘܓܘܙܥ̈ܐ ܒܪܝܐ ܬܢܝܬܝܗܝ ܡܨܝ ܦܝܫܝ ܬܢܝܐ، ܝܕܥܝܐ ܝܬܘܢ، ܒܐܟܠܬܐ ܕܒܪܝܐ ܚܝ̈ܐ ܐܚܪ̈ܢܐ، ܥܡ ܥܒܪܬܐ ܕܥܕܢܐ ܒܥܕܪܢܬܐ ܕܒܟܬܪܝܐ، ܝܥܢܝ ܒܐܘܪܚܐ ܕܒܟܬܪܝܐ. ܦܬܦܬܐ ܒܟܬܪܝܐ ܫܪܝܢܬܐ ܕܗܘܠܐ ܕܝܥܝܬܐ ܘܚܝܘܬܐ ܡܝܬ̈ܐ، ܘܦܬܦܬܝ ܗܘܠܐ ܡܝܬ̈ܐ ܕܡܦܪܝ ܗܘܠܐ ܬܘܪܣܝܐ ܠܒܪܝܐ ܚܝ̈ܐ ܐܚܪ̈ܢܐ. ܝܕܥܝܐ ܝܬܘܢ ܐܗܐ ܝܠܗ ܕܘܪܬܐ. ܦܝܫ ܐܢ ܐܗܐ ܗܘܠܐ ܡܝܬ̈ܐ ܦܝܫ ܡܦܪܝ، ܝܥܢܝ ܡܘܕܝ؟ ܝܗܒܠܝ ܬܘܪܣܝܐ ܠܒܪܝܐ ܚܝ̈ܐ ܐܚܪ̈ܢܐ. ܝܕܥܝܐ ܝܬܘܢ ܐܝܬܠܢ ܒܪܝܐ ܚܝ̈ܐ ܐܚܪ̈ܢܐ ܡܨܝ ܐܬܝ ܫܩܠܝ ܠܗ، ܦܗܕܝ ܝܠܗ ܡܐܟ ܕܐܡܪܚ ܕܘܪܬܐ ܕܬܢܝܬܐ. ܝܕܥܝܐ ܝܬܘܢ، ܐܦ ܗܕܟ ܕܐܬܚ ܕܐܡܪܚ ܡܕܟܝܬܐ ܦܝܫܐ ܡܘܦܠܚܬܐ.